ກຽມເນາະ ພີ່ນ້ອງເນາະ ວັນທີ່ທຸກຄົນລໍຄອຍງານແຕ່ງບ່າວຕູນ ແລ້ວກະນ້ອງບອງເນາະ ພີ່ນ້ອງເນາະ. ມື້ນີ້ຈັດວັນທີ 30 ເດືອນ 5 ປີ 2026 ພີ່ນ້ອງເອີຍເນາະ. ເຊິ່ງວ່າຈັດງານນີ້ກະແມ່ນວ່າຈັດຢູ່ບ້ານນ້ອງບອງເພິ່ນ ພີ່ນ້ອງເອີຍເນາະ. ທາງບ່າວຕູນ ແລ້ວກະນ້ອງບອງເພິ່ນບໍ່ໄດ້ມີບັດເຊີນ ພີ່ນ້ອງເອີຍເນາະ ມີແຕ່ວ່າເຮັດຕາມມີດຫັ້ນແຫຼະ ພີ່ນ້ອງເອີຍເນາະ. ແລ້ວກະ FC ຫຼືວ່າຜູ້ໃຫຍ່ໃຈບຸນເພິ່ນເນາະ ພີ່ນ້ອງເນາະ ເພິ່ນຢາກຊ່ວຍເຫຼືອ ຫຼືວ່າສົມທົບໃນງານແຕ່ງບ່າວຕູນ ກະຕິດຕໍ່ມາທາງບ່າວໂກໄດ້ເນາະ ພີ່ນ້ອງເນາະ ຫຼືວ່າຊິຕິດຕໍ່ທາງບ່າວຕູນ ນ້ອງບອງໂດຍຕົງ ເຫັນທາງກະໄດ້. FC ເພິ່ນຄອມເມັນມາເນາະ ເພິ່ນວ່າບ່າວໂກ ຣີວິວເຮືອນໃໝ່ ລະຄືຫັ້ນເກົ່າໃຫ້ FC ເພິ່ນເບິ່ງແດ່ເນາະ ພີ່ນ້ອງເນາະ. ນີ້ກະໂລ່ງໝົດ ເປັນຫ້ອງຮັບແຂກ ແລ້ວກະຍາດຕິພີ່ນ້ອງເພິ່ນມາກະຊິນອນນີ້ແຫຼະ ພີ່ນ້ອງເອີຍ. ອັນນີ້ທັງຫ້ອງບ່າວໂກ ພີ່ນ້ອງເອີຍ ນີ້ ຫ້ອງກະຄັບແຄບນັ້ນແຫຼະ ພີ່ນ້ອງເອີຍເນາະ. ຫ້ອງນອນ ທີ່ນອນ ພີ້ ໂລຢູທູບນັ້ນ ອັນນີ້ນີ້ ຜູ້ໃດຢາກເຫັນນີ້ ມັນຕັ້ງໄປເຈີຢູ່ຫັ້ນແຫຼະ. ເຫັນທາງ FC ເພິ່ນໃຫ້ບ່າວໂກ ຣີວິວເຮືອນແດ່ ເພິ່ນວ່າເນາະ ຣີວິວໃຫ້ພໍ່ແມ່ພີ່ນ້ອງເພິ່ນໄດ້ເບິ່ງ ເພາະວ່າຊ່າງກະຄືເວົ້າຫັ້ນແຫຼະ ພີ່ນ້ອງ ບໍ່ເຫັນມາເລີຍ. ປູນກໍຍັງເຫຼືອສາມສອບເທົ່ານັ້ນ ບໍ່ພໍດອກໂຕນີ້. ນີ້ແຫຼະ ໂຕວ່າຍົກຂຶ້ນອັນນີ້ນີ້ ຍົກພວກນີ້ຂຶ້ນເບິດເລີຍ. ແລ້ວນີ້ກໍລົງຄລິບ ແລ້ວກໍອາບນ້ຳອາບໃນ ໄປເລີຍແຫຼະ. ໄປງານດອງເພິ່ນ ໄປຊ່ອຍວຽກແດ່ ແລ້ວກໍໄປແຫ່ເຂີຍແດ່ນັ້ນ ນ້ອງເອີຍ. ໂຕ ພີ່ນ້ອງເອີຍເນາະ ເປີດພາບມາເດີພີ່ນ້ອງເດີ. ກະຢູ່ບ້ານບ່າວໂກເນາະ ພີ່ນ້ອງເນາະ. ເມື່ອກີ້ກະມາແຕ່ທ່າແຕງພຸ້ນແຫຼະ ພີ່ນ້ອງເອີຍ ມາແຕ່ທ່າແຕງ ເພາະວ່າມື້ຄືນນີ້ນອນຢູ່ທ່າແຕງເນາະ ພີ່ນ້ອງເນາະ. ທຳອິດກະວ່າຊິເຂົ້າໄປບ້ານນ້ອງບອງ ແຕ່ບໍ່ໄດ້ເຂົ້າໄປເນາະ ພີ່ນ້ອງ ມື້ຄືນນີ້ ມື້ວານນີ້ ພີ່ນ້ອງເນາະ. ກໍຄືບ່າວໂກມາທ່າແຕງ ຫຼັງຈາກທີ່ວ່າຖ່າຍຄລິບ ແລ້ວກະເວົ້ານຳບ່າວຕູນກັບນ້ອງບອງພຸ້ນເນາະ ພີ່ນ້ອງເນາະ. ແລ້ວກະບ່າວໂກກໍໄປທ່າແຕງເລີຍ ພີ່ນ້ອງເນາະ ເພາະວ່າອີກຢ່າງກະທາງລຸງບ່າວໂກເພິ່ນກະບໍ່ສະບາຍ ພີ່ນ້ອງເນາະ. ເພິ່ນເຈັບ ພີ່ນ້ອງເນາະ ເພິ່ນໄປກວດຢູ່ອັນນັ້ນ ລຸງກະເພິ່ນເລືອດໃນສະໝອງຕີບເນາະ ພີ່ນ້ອງເນາະ ລຸງບ່າວໂກນະ ພີ່ນ້ອງເນາະ. ເອົາ ກ່ອນອື່ນໝົດກະກາບທັກທາຍສະບາຍດີເດີພໍ່ແມ່ພີ່ນ້ອງເນາະ ບໍ່ວ່າຊິຢູ່ພາຍໃນ ຫຼືວ່າຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງບ່າວໂກ ຊົນນະບົດ ສປປ ລາວ ພີ່ນ້ອງເອີຍເນາະ. ມາມື້ນີ້ພີ່ນ້ອງເອີຍ ກະຕຽມເນາະ ກໍຄືຕອນກີ້ບ່າວໂກມາແຕ່ທ່າແຕງ ກໍເລີຍມານີ້ ມາເອົາເຄື່ອງນຸ່ງນີ້ແຫຼະ ພີ່ນ້ອງເອີຍເນາະ ເຄື່ອງນຸ່ງໄປງານແຕ່ງບ່າວຕູນ ແລ້ວກະນ້ອງບອງເນາະ ພີ່ນ້ອງເນາະ. ກຳລັງມາແຕ່ທ່າແຕງ ພີ່ນ້ອງເອີຍ ອາກາດຢາກວ່າໜາວເດີພີ່ນ້ອງເດີ ເລີ່ມຄືວ່າຢາກໜາວໆເລີຍ ທາງບ້ານບ່າວໂກນີ້ ພີ່ນ້ອງເນາະ. ເບິ່ງຈັກອົງສານີ້ເນາະ ຈັກອົງສາ ເບິ່ງກ່ອນ 19 ອົງສາ ພີ່ນ້ອງເອີຍເນາະ. ກໍຖືວ່າຢາກໜາວແດ່ ພີ່ນ້ອງເອີຍ ເລີ່ມຢາກໜາວແລ້ວ ທາງບ້ານບ່າວໂກນີ້ ພີ່ນ້ອງເອີຍເນາະ. ມື້ນີ້ກະກຽມເນາະ ພີ່ນ້ອງເນາະ ວັນທີ່ທຸກຄົນລໍຄອຍງານແຕ່ງບ່າວຕູນ ແລ້ວກະນ້ອງບອງເນາະ ພີ່ນ້ອງເນາະ. ມື້ນີ້ຈັດວັນທີ 30 ເດືອນ 5 ປີ 2026 ພີ່ນ້ອງເອີຍເນາະ. ເຊິ່ງວ່າຈັດງານນີ້ກະແມ່ນວ່າຈັດຢູ່ບ້ານນ້ອງບອງເພິ່ນ ພີ່ນ້ອງເອີຍເນາະ. ທີ່ບ່າວໂກຖາມມາມື້ວານນີ້ ກະເພິ່ນກະໃສ່ຊຸດແບບລາວເຮົານີ້ແຫຼະພີ່ນ້ອງເອີຍເນາະ ແລ້ວກະ ຫຼືວ່າຊຸດແບບທາງຜູ້ໃຫຍ່ເພິ່ນຝາກມາພີ່ນ້ອງເນາະ ແຕ່ວ່າບໍ່ຮູ້ວ່າຜູ້ໃຫຍ່ອັນເປັນຄົນລາວ ຫຼືວ່າຄົນໄທເນາະພີ່ນ້ອງເນາະ ເພິ່ນຝາກມາໃຫ້ນ້ອງບອງເພິ່ນເນາະ ເພາະວ່າ FC ກະລໍຄອຍມາດົນດົນພີ່ນ້ອງເອີຍ ແຊັດມາຖາມທາງບ່າວໂກ ແລ້ວກະທີມງານເພິ່ນວ່າມື້ໃດນ້ອງບອງກັບບ່າວຕູນເພິ່ນຊິແຕ່ງຫັ້ນເນາະພີ່ນ້ອງເນາະ FC ທຸກຄົນກະຢາກເຫັນ ຢາກເບິ່ງເນາະພີ່ນ້ອງເນາະ ບາງຄົນກະ FC ເພິ່ນວ່າລໍຄອຍມາດົນ ແລ້ວກະແບບເຂົາວ່າເຫັນເຂົາເຈົ້າຄອມເມັນວ່າລໍຄອຍມາດົນ ແຕ່ວ່າແບບວ່າເຂົາເຈົ້າຢາກເຫັນອັນດອງນ້ອງບອງກັບບ່າວຕູນຫັ້ນເປັນແບບໃໝ່ພີ່ນ້ອງ ພໍໄດ້ມີຜູກຄໍຕໍ່ແຂນ ແລ້ວກະມີບັດຊອກບັດເຊີນເນາະພີ່ນ້ອງເນາະ ເຫັນທາງ FC ເພິ່ນອັນຄອມເມັນມາ. ເພາະວ່າມື້ວານນີ້ລົງຄລິບວານນີ້ນີ້ ເຫັນ FC ເພິ່ນຄອມເມັນວ່າ ໂອ້ ຢາກໄປເບິ່ງງານແຕ່ງບ່າວຕູນເດ້ ເຂົາວ່າ ເບິ່ງຄອມເມັນກ່ອນພີ່ນ້ອງ ຄອມເມັນບ່າວຕູນກັບນ້ອງບອງເພິ່ນ ຫຼືວ່າອັນຄວາມຮັກ ມົນລັກສວນກາແຟ ຈົບແບບແຮັບປີ້ເພິ່ນນະພີ່ນ້ອງເນາະ ນ້ອງບອງແລ້ວກະບ່າວຕູນພີ່ນ້ອງເອີຍເນາະ ເຫັນ FC ເພິ່ນແຊັດມາ. ໃສ່ເນາະ ງານແຕ່ງເຂົາຫອມແກ້ມກັນແຫຼະ ກັນທຳໄມ ອາຍກັນທຳໄມ FC ດູທ້ອງປຸງທຳໄມອາຍ ເພິ່ນວ່ານ້ອງບອງເພິ່ນທ້ອງປຸງ ເພິ່ນວ່າຜິດຫວັງກັບງານແຕ່ງຄູ່ເອກ ອຸດສາຕັ້ງໃຈຈະໄດ້ດູແບບລາວ ແບບແຕ່ງແບບລາວ ໃຫ້ມີຜູກຄໍຕໍ່ແຂນນີ້ ອະໄລໄມ່ ອະໄລ ມີແຕ່ໝູກັບແບ້ ໄມ່ຮູ້ຮີດແບບໃດ ໄມ່ ບາງຄົນເຂົາກໍບໍ່ມັກພີ່ນ້ອງເນາະ ແບບເຂົາບໍ່ມັກ ກະເຮັດໄດ້ແນວໃດພີ່ນ້ອງເນາະ ເພາະວ່າກະທາງບ້ານເພິ່ນຮີດຄອງປະເພນີເນາະ ປີນີ້ ແບບເຂົາບໍ່ຖິ້ມບໍ່ປະເນາະພີ່ນ້ອງເນາະ ກໍຄືທາງບ່າວໂກນີ້ກະ ອັນມີຄືກັນເດ້ພີ່ນ້ອງເດ້ ອັນ ແຕ່ວ່າເລື່ອງຮີດເລື່ອງຄອງກໍມີຄືກັນ ແຕ່ວ່າບໍ່ເຄັ່ງປານໃດເນາະພີ່ນ້ອງເນາະ ກໍຄືບ່າວໂກມາຍ້າຍຢູ່ນີ້ ສົມມຸດວ່າໄດ້ລູກໄດ້ເມຍ ກະຮີດຄອງທາງແມ່ກໍເຮັດຢູ່ ເຮັດໜ້ອຍໜຶ່ງພີ່ນ້ອງເນາະ ບໍ່ຄືທາງອັນນີ້ ທາງບ້ານນ້ອງບອງ ແລ້ວກະບ່າວຕູນ ກະຮີດຄອງກະເຮັດຢູ່ ແບບແປງຮີດແປງຄອງໜ້ອຍໜຶ່ງຫັ້ນນະ ແລ້ວກະແລ້ວໄປ ແລ້ວກະເຮັດບັດຊອກບັດເຊີນພີ່ນ້ອງນະ ແຕ່ວ່າທາງນີ້ກະ ທາງບ່າວຕູນ ແລ້ວກະນ້ອງບອງເພິ່ນບໍ່ໄດ້ມີບັດເຊີນພີ່ນ້ອງນະ ມີແຕ່ວ່າເຮັດຕາມຮີດຫັ້ນແຫຼະພີ່ນ້ອງເນາະ ແລ້ວກະ FC ຫຼືວ່າຜູ້ໃຫຍ່ໃຈບຸນເພິ່ນເນາະພີ່ນ້ອງເນາະ ເພິ່ນຢາກຊ່ວຍເຫຼືອ ຫຼືວ່າສົມທົບໃນງານແຕ່ງບ່າວຕູນ ກະຕິດຕໍ່ມາທາງບ່າວໂກໄດ້ເນາະພີ່ນ້ອງເນາະ ຫຼືວ່າຊິຕິດຕໍ່ທາງບ່າວຕູນນ້ອງບອງໂດຍຕົງກໍໄດ້ເນາະພີ່ນ້ອງເນາະ ສົມທົບໃນງານແຕ່ງຂອງບ່າວຕູນເນາະພີ່ນ້ອງເນາະ ເລື່ອງຊ່າງແຕ່ງໜ້າເພິ່ນກະໂທແລ້ວມື້ວານນີ້ພີ່ນ້ອງ ປານນີ້ກະໜ້າຈະຕື່ນແລ້ວມັ້ງປານນີ້ ເພາະວ່າປະມານ 6-7 ໂມງ ບ່າວໂກກໍຊິລົງໄປພຸ້ນເດ້ ລົງໄປເລີຍພີ່ນ້ອງ ບາງທີຊ່ວຍວຽກຊ່ວຍງານເພິ່ນແດ່ເນາະພີ່ນ້ອງເນາະ ເພາະວ່າແຕ່ວ່າຢູ່ເຮືອນນ້ອງບອງຫັ້ນມີວຽກ ແຕ່ວ່າຢູ່ເຮືອນນ້ອງ ຫຼືວ່າຢູ່ເຮືອນບ່າວຕູນຫັ້ນບໍ່ມີປານໃດພີ່ນ້ອງ ເພາະວ່າເຂົາເຈົ້າຊິແຫ່ເດ້ ຊິແຫ່ແຕ່ເຮືອນບ່າວຕູນໄປຫາເຮືອນນ້ອງບອງ ເພາະວ່າກໍບໍ່ໄກດອກພີ່ນ້ອງ ແລ້ວກໍຊິບິນພາບມຸມສູງ ໃຫ້ພໍ່ແມ່ພີ່ນ້ອງເພິ່ນໄດ້ເບິ່ງໄດ້ຊົມເນາະພີ່ນ້ອງເນາະ ມາ ບໍ່ເວົ້າຫຼາຍຢາຍຫາງເນາະພີ່ນ້ອງເນາະ ກະມາເບິ່ງທາງເຮືອນ ເຫັນທາງ FC ເພິ່ນຄອມເມັນມາເນາະ ເພິ່ນວ່າ ບ່າວໂກ ອັນ ຣີວິວເຮືອນໃໝ່ ລະຄືຮ້ານເກົ່າໃຫ້ FC ເພິ່ນເບິ່ງແດ່ເນາະ ພີ່ນ້ອງເນາະ. ນີ້ແຫຼະພີ່ນ້ອງເອີຍ ນີ້ກໍຄືປ້າຍ ອັນເລກເຮືອນເນາະ ພີ່ນ້ອງເນາະ. ປ້າຍເລກເຮືອນ ອັນ ປະມານ 300 ກວ່າຫຼັງຄາ ພີ່ນ້ອງນະ 300 ກວ່າຫຼັງຄາຢູ່ບ້ານບ່າວໂກນີ້ ແຕ່ວ່າບາງທີກໍ 400 ເພາະວ່າຢູ່ນີ້ຫັ້ນ ຕອນນີ້ ເພາະວ່າເຮືອນບ່າວໂກເປັນເລກທີ 351 ເນາະ ເປັນຫຼັງນີ້ ແຕ່ວ່າຢູ່ບ້ານລີເຈືອງຄຸ້ມ 24 ພີ່ນ້ອງເນາະ. ມາເບິ່ງ ອັນນີ້ກໍເປັນລົດຂອງພໍ່ນະ ພີ່ນ້ອງເນາະ ແຕ່ວ່າຂີ່ຕື້ໆຕັດໆນັ້ນແຫຼະ ພີ່ນ້ອງເອີຍ ໄປຫາງອກຫາງົວນະ ພີ່ນ້ອງ. ກໍລົດຄັນນີ້ກໍຄືເພິ່ນໄປວຽກນອກ ຫຼືວ່າຢູ່ໄປປາກເຊ ເພິ່ນກໍຊິເອົາລົດບ່າວໂກໄປເນາະ ພີ່ນ້ອງເນາະ ຫຼືວ່າເພິ່ນໄປວຽກທາງອື່ນ ຫຼືວ່າໄກຈາກບ້ານຈາກເຮືອນນີ້ແມ່ນນະ ເພິ່ນຊິເອົາລົດບ່າວໂກໄປ ຫຼືວ່າຂ້າມແຂວງກໍແມ່ນລົດບ່າວໂກເນາະ ພີ່ນ້ອງນະ. ເພາະວ່າລົດໂຕນີ້ໄປໃສບໍ່ຮອດດອກ ພີ່ນ້ອງເອີຍ ເບິ່ງມັນກະເກົ່າເລີຍ ກະດົນເຕີບເລີຍ ແຕ່ປີ 2016 17 ພຸ້ນ ປະມານນັ້ນ. FC ໜ້າຈະເຄີຍເຫັນຄຸ້ນໜ້າຄຸ້ນຕາຢູ່ ເພາະວ່າບ່າວໂກເຄີຍໄປເອົາລົດຄັນນີ້ໄປຖ່າຍຄລິບ ເພາະຢູ່ໃນເຮືອນກໍມີແຕ່ສອງຄັນເທົ່ານັ້ນເນາະ ພີ່ນ້ອງເນາະ ລົດຈັກ. ແລະ ອັນນີ້ກໍລົດກຳນັນ ລົດກຳນັນນີ້ກໍເພ ພີ່ນ້ອງເອີຍ ແຜ່ນຂາດເບິດ ແຜ່ນຂາດເບິດ ກໍສະຕາດບໍ່ຕິດ ບັດນີ້ນີ້ ຈະເຫັນເກົ່າໆແນວນີ້ນີ້ ກໍຕອນຊື້ມາກໍເບິດຢູ່ 80 ກວ່າລ້ານເດ້ ດຽວນີ້ກວ່າແລ້ວ ພີ່ນ້ອງເອີຍເນາະ ກວ່າ 80 ລ້ານແລ້ວ ດຽວນີ້ນີ້ ເປັນ 100 ພຸ້ນແຫຼະ ດຽວນີ້ນີ້ 100 130 ເປັນ 200,000 ພຸ້ນເດ້ ໂຕນີ້ນີ້ ຄັນນີ້ນີ້ ດຽວນີ້ເດ້. ແຕ່ວ່າຕອນແມ່ບ່າວໂກຊື້ປະມານຢູ່ແສນປາຍເນາະ ພີ່ນ້ອງເນາະ ເພາະວ່າ 80 ລ້ານ ຕອນນັ້ນເພິ່ນຊື້ ປະມານແສນປາຍ. ນີ້ແຫຼະ ຣີວິວເຮືອນໃຫ້ພໍ່ແມ່ພີ່ນ້ອງເພິ່ນໄດ້ເບິ່ງເນາະ ພີ່ນ້ອງເນາະ. ແລ້ວກໍເປັນຟືນເປັນຫຍັງ ຍາມຝົນ ພໍ່ແມ່ພີ່ນ້ອງເພິ່ນໜ້າຈະຊິໄດ້ເຫັນດອກ ພີ່ນ້ອງເອີຍ. ຍາມຝົນນັ້ນມັນຖ້ວມເບິດແຖວນີ້ ແຖວກອງລ່າງ. ນີ້ ມາເບິ່ງທາງນີ້ ພີ່ນ້ອງ ເຮືອນຊານບ້ານຊ່ອງ ມັນກໍເກົ່າລະ ເບິ່ງຈົນລຸເບິດ ພີ່ນ້ອງ. ອັນໂຕນີ້ເຫັນບໍ່ ລຸເບິດເລີຍ. ໂຕນີ້ກໍເລົ້າເຂົ້າ ພີ່ນ້ອງເອີຍ ເລົ້າເຂົ້າ ເລົ້າເຂົ້ານີ້ກໍດົນເຕີບແລ້ວ ເພາະວ່າແຕ່ ຈັກແຕ່ໃດແລ້ວກໍບໍ່ຈື່ຄືກັນນະ. ບາງທີກໍບ່າວໂກຍັງບໍ່ທັນໄດ້ຍ້າຍມາແຕ່ທ່າແຕງຊ້ຳ ເຂົາເຮັດນີ້. ເສັ້ນທາງນີ້ກໍແມ່ນວ່າເສັ້ນທາງໄປຄ້າຍທະຫານ ເພາະນີ້ເປັນຄ້າຍທະຫານເນາະ ພີ່ນ້ອງເນາະ ຢູ່ໝ່ອງນີ້. ແລ້ວກໍທີ່ເຫຼືອທາງນັ້ນກໍແມ່ນບ້ານເຂົາ ທາງນີ້ກໍບ້ານຄືກັນ ນີ້ ເບື້ອງນີ້ ເບື້ອງນີ້ກໍບ້ານຄືກັນ ເບື້ອງນີ້ນີ້. ໂອ້ ເບຍກາເຟເພິ່ນ ພີ່ນ້ອງເອີຍ ໂຄດງາມເລີຍເດ້. ແລ້ວກໍນີ້ເບຍກາເຟເນາະ ພີ່ນ້ອງນະ ນີ້ ຕົວແມ່ນກາອ້ອຍ ກາເບຍຫຼົກນີ້ແຫຼະ. ວ່າຜູ້ໃດຢາກໄດ້ກໍຕິດຕໍ່ມາໄດ້ ພີ່ນ້ອງ ບໍ່ແພງດອກ ເບຍ 2-3 ພັນນີ້ແຫຼະ ກະຫຼາຍເຕີບເດ້. ເຫັນບໍ່ ເລີ່ມງາມແລ້ວ ພີ່ນ້ອງ ເບຍກາເຟນີ້ ເຫັນບໍ່ ເລີ່ມງາມ ເລີ່ມງາມ. ເບິ່ງຕອນນັ້ນຫັ້ນ ເບິ່ງຄືຊິບໍ່ລອດ ເບຍກາເຟນີ້ ແມ່ລາວກະຫຼາຍເຕີບ ພີ່ນ້ອງນີ້. ດຽວຊິວິວຂຶ້ນເທິງກ່ອນ FC ເພິ່ນຢາກເຫັນເນາະ ພີ່ນ້ອງເນາະ. ພີ້ ມາເບິ່ງທາງໃນ FC ເພິ່ນຢາກເຫັນເນາະ. ມີ FC ເພິ່ນຄອມເມັນມາ ພີ່ນ້ອງເອີຍ. ທາງໃນກໍປະມານນີ້ ພີ່ນ້ອງເອີຍເນາະ. ນີ້ກໍໂລ່ງໝົດ ເປັນຫ້ອງຮັບແຂກ ແລ້ວກໍຍາດຕິພີ່ນ້ອງເພິ່ນມາກໍຊິນອນນີ້ແຫຼະ ພີ່ນ້ອງເອີຍ. ອັນນີ້ທັງຫ້ອງບ່າວໂກ ພີ່ນ້ອງເອີຍ ນີ້ ຫ້ອງກໍຄັບແຄບນັ້ນແຫຼະ ພີ່ນ້ອງເອີຍເນາະ. ຫ້ອງນອນ ທີ່ນອນ ພີ້ ໂລຢູທູບນັ້ນ ອັນນີ້ນີ້ ຜູ້ໃດຢາກເຫັນນີ້ ນີ້ ມັນຕັ້ງໄປເຈີຢູ່ຫັ້ນແຫຼະ ຕູ້ເຄື່ອງ ແລ້ວກໍແວ່ນ ແລ້ວກໍອັນນີ້ ໄກ່ມັນ ອັນນີ້ ມາເບິ່ງທາງນີ້ ອັນນີ້ກໍແມ່ນບ່ອນນ້ອງຊາຍເພິ່ນນອນຢູ່ນີ້ ພີ່ນ້ອງເນາະ ກໍບໍ່ໄດ້ໃຫຍ່ ແລ້ວກໍນີ້ເປັນເຮືອນຄົວມື້ນີ້ ແລ້ວກໍຫ້ອງນີ້ແມ່ນຫ້ອງພໍ່ແມ່ນອນ ກໍປະມານນັ້ນພີ່ນ້ອງເນາະ. ໄປເບິ່ງທາງລຸ່ມ ແລ້ວກໍຊິຣີວິວເບິ່ງເຮືອນໃໝ່ ເຮືອນໃໝ່ນີ້ກໍ ໂອ້ຍ ພີ່ນ້ອງເອີຍ ຈັກມື້ໃດຊ່າງຊິມາ ຄັນບໍ່ມາກໍບອກບໍ່ມາແລ້ວກໍແລ້ວ ມັນຍາກແທ້ ຊ່າງນັ້ນລະ. ແບບສາມມື້ນີ້ ສີ່ມື້ບໍ່ມາ ນີ້ບໍ່ມາກໍຈົນເປັນເດືອນນັ້ນນີ້ ຕັ້ງແຕ່ປີໃໝ່ພຸ້ນ 2 ເດືອນກວ່າແລ້ວ. ນີ້ພວກໝາກກະໂດ ໝາກລຳໄຍ ໝາກລຳໄຍບໍ່ທັນໄດ້ກິນດອກພີ່ນ້ອງນະ. ມະຂາມພຸ້ນ ໝາກຈັນ ແລ້ວກໍມ່ວງ ໝາກສີດາ ອັນນີ້ກໍໄດ້ກິນຢູ່ນີ້. ມາເບິ່ງ ຍາມຝົນນີ້ກໍຊິຖ້ວມໂຕນີ້ພີ່ນ້ອງເນາະ ຖ້ວມໂຕນີ້ ຖ້ວມເບິດເລີຍ ແຖວບ່າວໂກ້ຍ່າງນີ້ຖ້ວມເບິດພີ່ນ້ອງ. ມາເບິ່ງ ອັນທາງເຮືອນໃໝ່ ເພາະວ່າເຮືອນເກົ່າກະຣີວິວໃຫ້ເຫັນແລ້ວ ທີ່ຢູ່ ແລ້ວກະຫ້ອງນອນເນາະພີ່ນ້ອງເນາະ. ຕັ້ງແຕ່ປີໃໝ່ພຸ້ນແຫຼະ ບໍ່ເຫັນຊ່າງມານີ້ ບັດໃຫ້ມາພັດວ່າເປັນໄຂ້ ເປັນໄຂ້ ໄຂ້ຫຍັງກະດົນແທ້ ຕັ້ງແຕ່ປີໃໝ່ພຸ້ນ ເຫັນບໍ່? ທາງໃນນີ້ຄືເກົ່າ ມາບົກແນ່ແຫຼະທາງໃນນີ້ ເຫັນຢູ່ບໍ່? ບົກແນ່ ໃຕ້ບາດານ ມີນ້ຳ ນີ້ ນ້ຳຢູ່ໃນ ຖ້າບໍ່ຖົມນີ້ບໍ່ໄດ້ດອກພີ່ນ້ອງ ຢູ່ເບື້ອງໃນ ພີ້ ມາທາງໃນນີ້ ຊ່າງບໍ່ເຫັນມາລະ ໂອ້ຍ ງົວອຶກກະທຶກຄຶກໂຄມພີ່ນ້ອງເອີຍ ຈັກເດັກນ້ອຍ ຈັກຜູ້ໃຫຍ່ ມາຫຼິ້ນຢູ່ໃນນີ້ ເດັກນ້ອຍກະຫ້າມກະບໍ່ໄດ້ ໄປບອກໃສ່ພໍ່ໃສ່ແມ່ເຂົາ ພໍ່ແມ່ເຂົາກະເສີຍ ຈັ່ງແມ່ນໜ້າດ້ານອີ່ຫຼີ ພໍ່ແມ່ເຂົານີ້ ບອກໄປແລ້ວກະມິດຢູ່ ພໍ່ແມ່ກະໄດ້ ຈັກສັ່ງສອນລູກແນວໃດ ພີ້ແຫຼະ ຊ່າງບໍ່ມາແຕ່ປີໃໝ່ ພີ້ ຫ້ອງເພິ່ນໂບກ ເຫັນທາງ FC ເພິ່ນໃຫ້ບ່າວໂກ້ ອັນ ຣີວິວເຮືອນແດ່ ເພິ່ນວ່າເນາະ ຣີວິວໃຫ້ພໍ່ແມ່ພີ່ນ້ອງເພິ່ນໄດ້ເບິ່ງ ເພາະວ່າຊ່າງກະຄືເວົ້າຫັ້ນແຫຼະພີ່ນ້ອງ ບໍ່ເຫັນມາເລີຍ. ປູນກະຍັງເຫຼືອສາມສອບເທົ່ານັ້ນ ບໍ່ພໍດອກໂຕນີ້ນີ້ ບໍ່ເຫັນຊ່າງມາ ຈັກປານໃດຊິມາ ຈັກຊິແລ້ວບໍ່ເດ້ເຮືອນນີ້ ພີ້ທາງນີ້ ໂບກຂາໜຶ່ງ ວ່າ ມັນແຕກ ເຫັນບໍ່ນີ້ ໂບກແຕກ ເອົາໂບກມັນແຕກ ທາງນັ້ນບໍ່ທັນໄດ້ໂບກ ແລ້ວກໍຍັງນີ້ ແລ້ວກໍຍັງເບື້ອງນອກນີ້ແດ່ ປະມານ 7 ຄູນ 9 ບໍ່ ເຮືອນນີ້ ເຮືອນບ່າວໂກ້ປະມານ 7 ຄູນ 9 ພີ່ນ້ອງເອີຍເນາະ. ນີ້ກໍຄືເພິ່ນ ຊ່າງກໍບໍ່ມາ ໂທຫາກໍວ່າບໍ່ສະບາຍ ເພິ່ນວ່າ ເພິ່ນຫົວໜ້າລາວໂທ. ນີ້ ທາງນີ້ກໍໜ້າຈະແມ່ນຫ້ອງຮັບແຂກເນາະພີ່ນ້ອງເນາະ ທາງນີ້ກໍຈະແມ່ນບ່ອນນັ່ງບ່ອນຫຍັງນີ້ແຫຼະ ເບື້ອງນີ້ນີ້ ທາງນີ້ກໍຊິເຮັດປະຕູເຫຼັກ ດຶງລົງນັ້ນນະ. ບໍ່ເຫັນຊ່າງມາ ຈັກຊິແລ້ວ ອີກຢ່າງກະປ ປູນນີ້ກໍບໍ່ທັນໄດ້ມີເງິນຊິຊື້ປູນ ຈັກສອບເທົ່າໃດ ຈັກໂຕນເທົ່າໃດ ສ່ວນຫຼາຍຊື້ເປັນໂຕນນະພີ່ນ້ອງ ບໍ່ຮູ້ວ່າອັນໂຕນເທົ່າໃດ ປະມານ 2 ລ້ານປາຍນີ້ບໍ່ ໂຕນໜຶ່ງ ສອງ ຫຼື ສາມນີ້ແຫຼະ 20 ກວ່າສອບ. ອັນນີ້ມາທາງໜ້າພີ່ນ້ອງເນາະ ອັນນີ້ໂຕຍົກຂຶ້ນນີ້ ໂຕນີ້ນີ້ພີ່ນ້ອງ ຍົກຂຶ້ນ ເບິ່ງນະ ຊິເອົາອັນນີ້ໄມ້ປ່ອຍເບິ່ງ ນີ້ ນີ້ແຫຼະ ໂຕວ່າຍົກຂຶ້ນນະ ນີ້ ຍົກພວກນີ້ຂຶ້ນເບິດເລີຍ ແປງມື້ນັ້ນ ແປງເບິດເລີຍນະພີ່ນ້ອງນະ ນັບແຕ່ລຸ່ມພຸ້ນແຫຼະ ມ້າງອອກເບິດ ອັນກະເບື້ອງນີ້ ມ້າງແລ້ວກະຍໍຂຶ້ນນະພີ່ນ້ອງເນາະ ຍໍກະປະມານຍາວເຕີບເດ້ ນີ້ໆ ຕົວຍໍ ໂອ້ຍ ໄມ້ເສັ້ນນັ້ນແມ່ນໂລດພີ່ນ້ອງ ຢູ່ເທິງໄມ້ເສັ້ນນັ້ນແມ່ນລະ ຕົວຍໍນັ້ນແຫຼະ ຕົວນີ້ກໍຊິເທອີກພີ່ນ້ອງ ອັນນີ້ນີ້ ຊິເທ ມາເບິ່ງທາງໜ້າ ໜ້າທາງ ນີ້ ໜ້າທາງເບື້ອງນີ້ ແລ້ວກໍຊື້ໄມ້ ໄມ້ປາລົ້ມບໍ່ ເຂົາເອີ້ນຕົວນີ້ ນີ້ໆ ຕົວແດງໆນີ້ ແລ້ວຊື້ໄມ້ອີກ ທຳອິດເບື້ອງນັ້ນມັນແຕກລູກ ອັນນີ້ນີ້ເຮັດ ແລ້ວກະມາເບິດທາງນີ້ ແລ້ວກະອ້ອມໆ ພີ່ນ້ອງເນາະ ນີ້ ດິນກໍມີແຕ່ຮອດນີ້ພີ່ນ້ອງ ນີ້ ເຄິ່ງກັນນີ້ ນີ້ ແຕ່ນີ້ໄປພຸ້ນ ທາງໜ້ານີ້ຈັກຊິຖົມບໍ່ ເຫັນບໍ່ ມີແຕ່ຫີນເດ້ແມ່ນ້ອຍ ນີ້ໆ ເຫັນບໍ່ ເຕັມເລີຍ ຫີນຢູ່ແຖວນີ້ ນີ້ ປູນປະມານໂຕນໜຶ່ງ 2 ລ້ານປາຍບໍ່ ປະມານນັ້ນ ນີ້ດິນຊາຍ ແລ້ວກະໝ່ອງນີ້ນະພີ່ນ້ອງເນາະ ຕາມແຜນຂອງບ່າວໂກ ແລ້ວກະ ປະໄວ້ ຮະ ໃຊ່ ທີ່ເອົາປະໄວ້ທີ່ນະ ແມ່ນໃຊ່ ແລ້ວກໍໝ່ອງນີ້ນະພີ່ນ້ອງເນາະ ຄືຊິຕໍ່ກັນສາດມານີ້ ຕໍ່ມານີ້ ປະມານຮອດນີ້ແຫຼະ ຮອດບ່າວໂກຢືນນີ້ແຫຼະ ແຕ່ຫັ້ນມານີ້ ແລ້ວກະບາງທີກໍເບື້ອງນີ້ແມ່ນວ່າໝ່ອງເຮັດເຮືອນຄົວທາງຫຼັງນີ້ ແລ້ວກໍຫ້ອງນ້ຳຊົນເມືອງນັ້ນ ແຕ່ວ່າຕ້ອງໄດ້ເຮັດເຮືອນຄົວແມ່ນແຖວນີ້ຖົມໝົດພີ່ນ້ອງເອີຍ. ອຸກນຳຕົວນີ້ກໍແນ່ ຖົມບໍ່ພີ່ແຫຼະ ສ່ຳຂອງເຂົາແຫຼະ ໃຫ້ສູງກວ່າເຂົາເດ້ ຄັນບໍ່ສູງ ນ້ຳມັນຊິຫຼອດເບິດຕາມອັນກຳແພງນັ້ນນະ ແລ້ວກໍເບື້ອງໜ້າເບື້ອງເທິງພຸ້ນ ນ້ຳມັນຊິໄຫຼລົງມານີ້ເບິດ ເພາະວ່າແຕ່ກີ້ມັນເປັນອັນໜອງຢູ່ນີ້ ໜອງບັກໃຫຍ່ພີ່ນ້ອງ ໜອງໃຫຍ່ຕົວນີ້ຮອດພຸ້ນແຫຼະ ມັນກໍອອດຮອດລຸ່ມພຸ້ນ ແຕ່ກີ້ກໍມາອາບນ້ຳຢູ່ນີ້ແຫຼະພີ່ນ້ອງເອີຍ ເພາະວ່າບ້ານບ່າວໂກແຕ່ກີ້ຢູ່ໃນເນາະ ເຮືອນຫັ້ນນະ ເອີ້ນຢູ່ໃນຄ້າຍພຸ້ນ ແລ້ວກໍມາຕອນຄາວຍັງນ້ອຍນະ ລົງມາອາບນ້ຳຢູ່ນີ້ ເປັນໜອງນະແຕ່ກີ້ຢູ່ນີ້ ນີ້ກໍຈັກໂມງແລ້ວນີ້ ວ້າວ 6 ໂມງເຄິ່ງແລ້ວ ຕຽມແລ້ວນີ້ກໍລົງຄລິບ ແລ້ວກໍອາບນ້ຳອາບໃນ ໄປເລີຍແຫຼະ ໄປຫາບ່າວຕູນເນາະພີ່ນ້ອງເນາະ ໄປງານດອງເພິ່ນ ໄປຊ່ອຍວຽກແດ່ ແລ້ວກໍໄປແຫ່ເຂີຍແດ່ນັ້ນ ພີ່ນ້ອງເອີຍ ນີ້ ຕາມນີ້ຄືເຫັນຈັ່ງຊີ້ນີ້ເນຍ ຕາມນີ້ແຫຼະ ຕົວນ້ຳມັນໄຫຼມາແຕ່ເທິງພຸ້ນນະ ເຮົາຖົມມັນພີ້ເດ້ ໃຫ້ມັນໄດ້ສ່ຳນີ້ພີ້ເດ້ ຖົມມັນ ຖົມໃຫ້ມັນພຽງໄປເລີຍ ຮອດພຸ້ນ ຄັນບໍ່ຖົມນີ້ ໂອ້ ບໍ່ໄດ້ພີ່ນ້ອງເນາະ ນ້ຳມັນໄຫຼມາ ນ້ຳມັນໄຫຼມາແຕ່ເຂົາຫັ້ນ ງົວຕົວນ້ອຍ ງົວຕົວນ້ອຍຕົວຫັ້ນຕາຍເລີຍໄດ໋. ເອີ ງົວຕົວນ້ອຍຕົວ ຖ້າບອກຈະບໍ່ເກືອມັນ ວ່າແລ້ວເກືອ ຟືນນີ້ແຫ້ງແລ້ວກະຈຶ່ງຊິອັນນີ້ ໄດ້ມາແຕ່ສວນບ່າວຕຽງນັ້ນແຫຼະພີ່ນ້ອງເອີຍ. ມາເບິ່ງທາງນີ້ ເຫັນບໍ່ ກາເຟຈົນໝາກແລ້ວນະຫັ້ນ ກາເຟຫັ້ນ. ເຟມນີ້ ຫ້ອງນ້ຳ ຫ້ອງນ້ຳກໍດົນເຕີບແລ້ວພີ່ນ້ອງເອີຍ ປະມານນັ້ນ. ແຕ່ວ່າກາເຟນີ້ກໍເລີ່ມໝາກແລ້ວ ຕອນນີ້ຢູ່ສວນບ່າວໂກກໍສີດຢາ ແລ້ວຂຸດກໍສີດຢາເນາະພີ່ນ້ອງເນາະ ເພາະຫຍ້າມັນຮົກເລີຍ ສີດຢາຕື່ມ. ເພາະວ່າມື້ນີ້ກໍມີຂ່າວດີເນາະ ພໍ່ແມ່ພີ່ນ້ອງເນາະ ທາງ FC ເພິ່ນກໍ ຫຼືວ່າວັນທີ່ FC ລໍຄອຍ ຫຼືວ່າຜູ້ໃຫຍ່ໃຈບຸນທຸກທ່ານເພິ່ນລໍຄອຍເນາະພີ່ນ້ອງເນາະ ງານແຕ່ງບ່າວຕູນນ້ອງບອງເນາະພີ່ນ້ອງເນາະ ຫຼືວ່າມື້ ວັນສຳຄັນທາງຄອບຄົວເພິ່ນແດ່ເນາະພີ່ນ້ອງເນາະ ຊິໄດ້ຈັດງານແຕ່ງງານຢູ່ທີ່ບ້ານນ້ອງບອງເນາະພີ່ນ້ອງເນາະ. ທາງ FC ຫຼືວ່າທາງຜູ້ໃຫຍ່ໃຈບຸນທຸກທ່ານເນາະພີ່ນ້ອງເນາະ ຢາກສົມທົບ ຫຼືວ່າຊ່ວຍເຫຼືອທາງ ອັນງານແຕ່ງນ້ອງບອງ ກໍສາມາດຕິດຕໍ່ທາງບ່າວໂກໄດ້ເນາະ ຫຼືວ່າຕິດຕໍ່ບ່າວຕູນໂດຍຕົງກໍໄດ້ເນາະພີ່ນ້ອງເນາະ. ເອົາ ທ້າຍນີ້ກໍອວຍພອນໃຫ້ຜູ້ໃຫຍ່ທຸກທ່ານເນາະ ຈົ່ງມີແຕ່ຄວາມສຸກຄວາມຈະເລີນ ປາດຖະໜາສິ່ງໃດກໍຂໍໃຫ້ໄດ້ສິ່ງນັ້ນ ໃຫ້ໄດ້ດັ່ງສົມປາດຖະໜາ ໄປໃສມາໃສ ໄປຮອດຈອດໃຫ້ເຖິງ ໃຫ້ມີແຕ່ຄົນຮັກ ໃຫ້ມີແຕ່ຄົນຮັກຄົນຫອມ ຄົນຮັກຄົນແພງ. ທ້າຍນີ້ກໍບ່າວໂກຊິຂໍໂຕລາໄປກ່ອນເດີພໍ່ແມ່ພີ່ນ້ອງເນາະ. ສຳລັບຄລິບນີ້ຂໍກ່າວຄຳວ່າສະບາຍດີພີ່ນ້ອງເອີຍ ແລ້ວເຈີກັນ EP ໜ້າເດີພີ່ນ້ອງເດີ ບາຍບາຍ.